ກງໜໍ່ໄມ້ພີ່ນ້ອງ. ພີ່ນ້ອງ ເອົາຂ້າວໃຫ້ເພິ່ນໄປຊິມ. ສະບາຍດີເດີ ມາກິນເຂົ້າທ່ຽງນຳກັນມື້ນີ້. ປາດຕິໂທ ແໜງກໍເອົາເດີພີ່ນ້ອງ. ນີ້ ປາດ ແໜງ ໜໍ່ ໜໍ່ ປາດ ປາດຕິໂທ ພີ່ນ້ອງເບິ່ງນີ້. ປ້າ ກອບຂະໜາດ. ປາດ ເຊີໄພແຮງພີ່ນ້ອງ ໜໍ່ໄມ້. ປາດ ໜໍ່ໄມ້ເຕັມເລີຍ. ປາດ ພີ່ນ້ອງເອີຍ ປາດ ໜໍ່ໄມ້ ໜໍ່ໃຫຍ່ ພີ່ນ້ອງ ນີ້ ປາດ ປານຖືກເລກ. ສະບາຍດີ ແລະ ສະຫວັດດີເດີພໍ່ແມ່ພີ່ນ້ອງ. ມື້ນີ້ກະໄປເອົາໜໍ່ໄມ້ທີ່ເຮົາປູກໄວ້ເນາະ ຊິມາແກງສູ່ FC ກິນຈ້າ. ເບິ່ງໜໍ່ໄມ້ນີ້ພີ່ນ້ອງ ປາດໂທ້ ກໍນັ້ນນະ ດົນໆຫົດເທື່ອໜຶ່ງເນາະ ສ່ວນອັນກໍນີ້ນະ ຫົດເກືອບຕະຫຼອດພີ່ນ້ອງເອີຍ. ປົ່ງໜໍ່ບໍ່ທັນ ກໍນີ້ຫາ ກໍນັ້ນດົນໆໄປເອົາເທື່ອໜຶ່ງ ແລ້ວວ່າ ປາດ ໄດ້ຫຼາຍຂະໜາດ ທັງແໜງທັງໜໍ່ ຍັງບໍ່ເບິດເດ້ຫາ ເພາະວ່າເຮົາບໍ່ໄດ້ປີນເອົາຢູ່ເທິງພີ່ນ້ອງ. ຢູ່ເທິງຫາຍັງ ຫວ່າງສູງກໍຍັງມີອີກ. ແລະມື້ນີ້ຫາເພິ່ນນະ ດິນໃກ້ໆເຮົາຫັ້ນນະພີ່ນ້ອງ ເພິ່ນດຸດດິນ ພາສາໄທເພິ່ນເອີ້ນວ່າເບີກສວນຫັ້ນນະພີ່ນ້ອງ ບຸກເບີກສວນເນາະ. ປ້າ ຄັກຂະໜາດເລີຍພີ່ນ້ອງ ຊິແປນຫູແປນຕາເນາະ ມັນກໍຊິບໍ່ເປັນຕາຢ້ານອີກຕໍ່ໄປບາດນີ້ຫາ. ຄືຢູ່ທາງຫຼັງເຮົານີ້ກະໃກ້ຖຽງນານີ້ເນາະ ນາທີ່ອັນໃກ້ໆເຮົານີ້ ເພິ່ນກໍຊິອອກມາເຮັດເຮືອນຢູ່ນີ້ພີ່ນ້ອງ. ເລີ່ມຊິແບບໜ້າຢູ່ຂຶ້ນກວ່າເກົ່າແລ້ວພີ່ນ້ອງ ແຖວບ້ານເຮົາເນາະ. ໄປ ບາດນີ້ກະຊິປອກໜໍ່ໄມ້ ແລ້ວກະແກງສູ່ FC ເພິ່ນກິນຄັ້ງແລກເນາະພີ່ນ້ອງ ວ່າຊິເປັນແນວໃດ ວ່າເພິ່ນຊິມັກຢູ່ບໍ່ລົດຊາດແກງໜໍ່ໄມ້ຂອງອັນສາວເຊໂນເນາະ. ໄປພີ່ນ້ອງ. ຄືແບບນີ້ກໍບໍ່ໄດ້ຖິ້ມເດີ ໃຫ້ງົວກິນຈ້າ. ນີ້ໃຫ້ງົວກິນພີ່ນ້ອງ. ປາດ ແກງໜໍ່ໄມ້ພີ່ນ້ອງ ແກງໜໍ່ໄມ້ສົດໆ ຫວານໆເລີຍ. ແກງໃສ່ເຄື່ອງແກງຫຼາຍຢ່າງເນາະ ນີ້ໃສ່ຜັກສະແງະ ແລ້ວກະຜັກສະແງງເດີພີ່ນ້ອງ. ວ້າຍ ຈະແຊບຂະໜາດ. ມາຟັງວ່າເພິ່ນກິນແກງໜໍ່ໄມ້ແລ້ວເພິ່ນຊິວ່າແນວໃດພີ່ນ້ອງ. ຄັ້ງແລກເລີຍນະເນຍ ແກງໜໍ່ໄມ້ໃຫ້ FC ກິນເນຍ. ນີ້ ເຮົາຊິຕັກຖ້ວຍດຽວແລ້ວໃສ່ຊ້ອນກາງເອົາເນາະພີ່ນ້ອງ. ໃສ່ເຫັດຫູໜູ ໃສ່ອັນໝາກອຶ ໝາກຟັກທອງ. ມາເດີພີ່ນ້ອງເດີ ກິນເຂົ້ານຳກັນເດີມື້ນີ້. ປາດ ພໍດີ ສ່ຳນີ້ເນາະ. ນີ້ ແລ້ວກໍເອົາຊ້ອນກາງໃສ່ ຕຳໝາກຫຸ່ງ. ພີ່ນ້ອງ ມາເບິ່ງອີ່ຫຍັງນີ້ ມາດູອະໄລເນຍ. ນີ້ ດູ ໝາກໂມຫຍັງຄືມາກົມຄັກກົມແນ່ ໃຫ້ພີ່ນ້ອງເບິ່ງນີ້ນະ. ປ້າ ກົມສ່ຳອັນ ເພິ່ນເອີ້ນຫຍັງນ້ອງ? ໄຂ່ຍັງບໍ່ກົມໄດ໋ ອັນນີ້ຫາກົມແຮງ ພີ່ນ້ອງເບິ່ງ ໜັກກະໜັກອີກ FC ເພິ່ນຊື້ມາແລ້ວນີ້ຫາ ກົມເໝືອນລູກບອນ ຄືບັກບານເລີຍ. ມາໆ ພີ່ນ້ອງ ວ່າຊິແດງຢູ່ບໍ່ເນາະ. ມາໆ ປາດໂທ້ ພີ່ນ້ອງ ສັງ ບໍ່ໄດ້ພໍ້ໝາກໂມມາດົນແລ້ວ. ນ້ອງນ້ອຍຕັ້ງແຕ່ໄປກຸງເທບມາບໍ່ໄດ້ພໍ້ໝາກໂມເລີຍ ພີ່ນ້ອງເອີຍ. ເພິ່ນຫາກະຊິມາພໍ້ມື້ນີ້ນະ FC ເພິ່ນຊື້ມາຝາກເນາະ. ປາດໂທ້ ກອບແຮງນຸ່ງ ແຊບເລີຍນະນີ້ຫາ. ມາປາດໃສ່ຈານເລີຍພີ່ນ້ອງ. ນີ້ ປາດໃສ່ຈານກັນເລີຍ. ຫອມໆ ເນາະ ແຕງໂມເນາະ. ແກງໜໍ່ໄມ້ຮ້ອນໆ ເລີຍ ເປັນຕາແຊບຂະໜາດ. ພີ່ນ້ອງ ເມນູມື້ນີ້ເນາະ ເຮັດສູ່ FC ກິນກະມີຕຳບັກຫຸ່ງ ແກງໜໍ່ໄມ້ ແລ້ວກະປີ້ງໄກ່ທີ່ເພິ່ນຊື້ມາ ແລ້ວກະແຕງໂມ ພີ່ນ້ອງ ເປັນຂອງຫວານເນາະ. ມາ ຊິມາຕັດບັກຫຸ່ງກ່ອນເລີຍນີ້. ປາດ ສີມືນ້ອງໂຕກຽວເດີ ນີ້ນະ. ແຊບບໍ່ແຊບກະມາຟັງຄຳຕິຊົມເດີພີ່ນ້ອງ. ມາຟັງວ່າ FC ເພິ່ນກິນແລ້ວຊິເປັນແນວໃດ ເພິ່ນຊິວ່າແຊບຢູ່ບໍ່? ພະຈະທຳເອງຫຼືເປົ່າ? ແກງໜໍ່ໄມ້. ໄປວັດໄປວາເລີຍ. ພະໄທດຽວນີ້ຕອນເພນ ສະຖານທີ່ໃຄເປັນງານ ຈັດຂອງຫວານໄວ້ນຳຫຼັງ ຂອງເຈົ້າຂອງກໍ ດີຕົວຈິງ. ເຊີນນັ່ງເລີຍຈ້າ. ສະບາຍດີເດີພໍ່ແມ່ພີ່ນ້ອງ. ແກງໜໍ່ໄມ້ ເພື່ອຊິແລ້ວ. ສະບາຍດີພໍ່ແມ່ພີ່ນ້ອງ. ສະບາຍດີເດີ ມາກິນເຂົ້າທ່ຽງນຳກັນມື້ນີ້. ເອົາມາສະບາຍດີແລ້ວ. ປີ້ງໄກ່ເຊໂນ. ເຂົ້າກັບບັນຍາກາດຍາມທ່ຽງ ແກງໜໍ່ໄມ້ຕຳບັກຫຸ່ງ ຕາກຽວເຮັດສຸດຝີມືເລີຍ. ໜໍ່ໄມ້ສົດໆ ເລີຍໄດ້ກໍພຸ້ນ. ບໍ່? ໂອ້ ພໍໄດ້ແກງຢູ່. ມາຕຳບັກຫຸ່ງ ນ້ອງນ້ອຍກິນເຂົ້າ. ເສຍດາຍແຕ່ໃບໄມ້ຫຼົ່ນໝົດແລ້ວ. ຍາມນີ້ໜ້າແລ້ງໃບໄມ້ຫຼົ່ນ. ໂອ້ຍ ໄປຄັ້ງ ເອົາໄວ້ເປີດທາງນັ້ນເລີຍຈ້ະ ຕົວນີ້ ກິນໝົດ. ເປັນສາວສຸກກັບບ່າວຕ້ອມເຮງໃຫຍ່. ພີ່ນະ ຈະກິນນະ ເຂົ້າໜຽວນະ ຍັງໄມ່ພໍກິນ. ເຫັນຈະກິນ. ລຸຍເລີຍຈ້າ ແກງໜໍ່ໄມ້. ເຄີຍກິນຢູ່ບໍ່ຈ້າ ແກງໜໍ່ໄມ້ຢູ່ພຸ້ນຈ້າ? ໂອ້ ເຍອະແຍະ. ຢູ່ພຸ້ນໄດ້ກິນແຕ່ໜໍ່ໄມ້ຖົງ. ບໍ່? ເອີ ໜໍ່ໄມ້ຖົງ. ຄັ້ງແລກໜຸ່ມນ້ອຍ. ຕັ້ງແຕ່ມາຢູ່ກຸງເທບ ໃນຮອບ 2-3 ເດືອນບໍ່ ໜຸ່ມນ້ອຍ? ປີ້ງໄກ່ເຊໂນ. ມີແຕ່ໜໍ່ໄມ້ຖົງເນາະ ກຸງເທບ. ຄັນອອກໄປຕ່າງຈັງຫວັດໄຄແດ່. ແພງ. ໂອ້ ໜໍ່ໄມ້ສົດແພງເນາະຈ້ະ. ແຊບບໍ່ຕ້ອມ ແຊບບໍ່? ຄົບເຄື່ອງເລີຍ. ລືມຊື້ແຕງ ແຕງລູກໃຫຍ່ໆ. ອະລ່ອຍມາກ. ລືມ ເດີນໄປເດີນມາລືມ. ໄດ້ຍິນຢູ່. ແມ່ຄ້າກໍໃຫ້ແຕ່ເຮົາຊື້. ອັນນີ້ໄປເຂົາເຈົ້າບໍ່ໄດ້ໄປຍື່ນໃຫ້ໄປບໍ່ຈ້າ ປີ້ງໄກ່? ຮະ? ເຂົາເຈົ້າບໍ່ໄດ້ໄປຂາຍປີ້ງໄກ່ໃຫ້ຢູ່ລົດບໍ່ຈ້າ? ບໍ່ ວັນນີ້ໄມ່ຄວນ ວັນນີ້ໄມ່ຄວນ ເພາະເຈົ້າຂອງຮ້ານຕ້ອງໃຫ້ຜູ້ຊາຍຂາຍ. ຖ້າເປັນຜູ້ຍິງກໍຈູ້ຈີ້. ຜູ້ຍິງຈະຈູ້ຈີ້ ເອົາປີ້ງໄກ່ໄປຍັດໃຫ້. ຍັດໃສ່ມື. ຍັດເລີຍແຫຼະ. ນົວຫອມປາຮ້າ. ໂອ້ຍ ເພິ່ນຊິມເບິ່ງໜໍ່ໄມ້. ຢາກກິນເລີຍຈ້າ. ໄມ່ໄດ້ເຂົ້າຕະຫຼາດມື້ນີ້. ແຄ່ນີ້ກໍພໍກິນແລ້ວຈ້ະ. ຕະຫຼາດເຊົ້າມັນມີຂອງນັ້ນເດ້ ຕະຫຼາດເຊົ້າຊາວບ້ານເອົາມາຂາຍອະ. ມີຢູ່ຈ້ະ ແຕ່ບໍ່ຄ່ອຍເຍອະ. ທາງທ່າແຂກຈະເຍອະກວ່າຈ້ະ ອາຫານປ່າ. ຕະຫຼາດທາງມາ ໄປຕະຫຼາດມັນຈະເລັກຈ້ະ. ໄປຕະຫຼາດນ້ຳພຸອະ ຕະຫຼາດນ້ຳພຸ ໄປຂ້າງຫຼັງ ໄປຊື້ໄອ້ປາກັນ ກໍບອກຢູ່ຫຼັງຕະຫຼາດນາໂພ ເຂົາວ່າ ຕະຫຼາດນາໂພ ນາໂມ ນາໂພ ນາໂມ ນາໂມ ນາ ຮະ ຢູ່ທ່າແຂກບໍ່ລະ? ທ່າແຂກ ນາໂບ ນາໂບເນາະ ແຖວສຸກພູທ່າແຂກ. ນາໂບ ນັ້ນແຫຼະ ໄປຊື້ຕະຫຼາດຊອຍ ຕະຫຼາດປານ້ຳໂຂງ. ພໍໄປຊື້ປັບກໍໄປລ້ຽວຂວາ ລ້ຽວຂວາມາກໍຕົງ ມີໄຟແດງສອງໄຟແດງ ຕົງມາເລື້ອຍ ຕົງມາຈົນເຖິງວັດເກົ່າ ວັດເມືອງເກົ່າ ວັດພະທາດເມືອງເກົ່າ. ໄມ່ຫຼົງແລ້ວທີນີ້ ເພິ່ນຈຳໄວ້ເນາະ ໄປຄັ້ງດຽວ. ເພາະວ່າຖ້າມາທີຫຼັງ ເຮົາຈະຊື້ປະກັນໄດ້. ບໍ່ຕ້ອງໄປທ່າແຂກ ມີແຕ່ສາວສຸກເປັນຄົນບອກທາງ. ເບົາຕ້ອມໄປສາມຄັ້ງກໍຍັງຈຳບໍ່ໄດ້. ທ່າແຂກມັນຊິຄືຈະເລີນກວ່າສະຫວັນ. ໂອ້ ມັນໃຫຍ່ເນາະ ໃຫຍ່ ຂັບລົດຜ່ານມາ. ທ່າແຂກເມືອງເລັກ ແຕ່ວ່າເປັນເມືອງແບບຈະເລີນ. ມີຂອງຄົບ. ໄອ້ຄົນຂາຍປະກັນໄມ່ໄປສັກທີ 2 ໂມງກວ່າແລ້ວ 2 ໂມງເຄິ່ງຍັງໄມ່ໄປ. ແຕ່ອັນນີ້ມັນຢູ່ປະຈຳນະ ທ່າມຸກ ຮ້ານມຸກຢູ່ປະຈຳ. ຊີມໝາກອຶບໍ່? ຫອມຜັກຊີ. ແກງໜໍ່ໄມ້ໃນຮອບຫຼາຍເດືອນ ແບບໜໍ່ໄມ້ສົດກັບໜໍ່ໄມ້ຖົງມັນຕ່າງກັນເນາະ. ໜໍ່ໄມ້ຖົງບໍ່ມີລົດຊາດເລີຍ. ແຕ່ໜ້ານີ້ມັນຈະຕ້ອງຕົ້ມນານໜ້ອຍ. ມັນຈະຂົມເນາະ ຈ້າ ໜ້າແລ້ງ ມັນຂົມ ມັນຂື່ນ. ຖ້າເປັນໜ້າຝົນນະ ມັນຈະ ໜ້າຝົນແບບວ່າເພິ່ນໄດ້ກິນນ້ຳເຍອະ. ໄກ່ລ້ານກໍບໍ່ມີເລີຍ ວ່າຊິລັກໄກ່ບໍ່ອາຍຕົ້ມຢູ່. ຈັກໂຕໄກ່ບໍ່ອາຍ? ປະມານຫ້າຫົກໂຕ. ງູກິນໄປໂຕໜຶ່ງ. ກິນໄດ້ຢູ່ບໍ່ຈ້າ? ໄດ້. ຕົ້ມຕຳ ເຜັດຫຼືເປົ່າ? ເຜັດຂ້າວ. ເຜັດ ໄມ່ເຜັດ. ແຕ່ດຽວນີ້ມັນອາຍຸເຍອະແລ້ວ ມັນກໍຈະກິນເຜັດມາກໄມ່ໄດ້. ແມ່ນແຫຼະ ແມ່ວ່າຄືກັນ. ປາກມັນຈະບາງ. ປາກມັນ ໃຊ່ ຈະຮູ້ສຶກເຜັດໄວ ມັນບາງລົງ. ໂດຍສະເພາະຕອນເຊົ້ານີ້ນະ ເຜັດກັບປ່ຽວນີ້ຕ້ອງລະວັງຕອນເຊົ້າ ເພາະທ້ອງເຮົາວ່າງ. ມັນຈະທ້ອງເສຍ. ໄມ່ໃຊ່ຫລອກ ມັນຈະແສບເລີຍ จี๊ດເລີຍ จี๊ດເລີຍ ແສບທ້ອງ. ເມື່ອຄືນ ຄືນກ່ອນໄປກິນຂ້າວຕົ້ມຢູ່ຂ້າງໄອ້ນັ້ນເຈ້ນ້ອຍ ມັນອອກໄປທາງນີ້ ຕອງໄອ້ສັນພະຍານາກເນີ້ຍ ເຂົ້າຕົ້ມເຂົາອະລ່ອຍເຈົ້ານັ້ນ. ໂອ້ ທີ່ອະລ່ອຍກໍຄືກິນກັບເບຍ. ເບຍ ເພິ່ນມັກກິນເບຍລາວ. ລົດຊາດເບຍລາວອະລ່ອຍ. ໂອ້ຍ ກິນຢູ່ແຄມໂຂງ ເຂົາຫຼິ້ນໃນເປີດໝວກ. ຍອມຮັບວ່າ ຖ້າວ່າພີ່ນ້ອງຝັ່ງໄທມາທ່ຽວລາວ ເພິ່ນມັກເລີຍເບຍລາວ. ເບຍລາວກັບແຈ່ວຈີນ. ເພິ່ນຫິ້ວກັບໄດ້ຢູ່ທີລະຫົກກະປ໋ອງ. ກໍໃຫ້ແຄ່ນັ້ນ. ໃຫ້ແຄ່ນັ້ນ ເກີນນັ້ນບໍ່ໄດ້ຕໍ່ໜຶ່ງຄົນ. ໄດ້ ແຕ່ວ່າຕ້ອງເສຍພາສີ. ໂອ້ ເສຍພາສີແພງ. ຕອນໄປກຸງເທບເມື່ອກີ້ນີ້ ອັນທີ່ອັນນັ້ນລາວຊື້ເບຍເກີນຫັ້ນນະ ລາວກໍເລີຍໃຫ້ຖືຄົນລະແພັກ ໃຫ້ຖືໃຫ້ນະ ສາມຄົນ. ໃຄຢູ່. ຕ້ອງໃຫ້ຄົນອື່ນຖື. ແມ່ນ. ໄປພະມ້າກໍເໝືອນກັນ. ຂ້າມໄປຝັ່ງພະມ້າ ແມ່ສອດ ແຕ່ກ່ອນມັນມີສະພານຂ້າມເຮືອໄປ ຂ້າມເຮືອໄປເນີ້ຍ ມັນຈະມີຮ້ານຂາຍຢູ່ຝັ່ງພະມ້າ ຮ້ານເຍອະ. ຖາມ ພີ່ນ້ອງ ຄົບແລ້ວເດີ ບາດນີ້ ປີ້ງໄກ່ ແກງໜໍ່ໄມ້ ຂອງຫວານແຕງໂມ ແລ້ວກະຕຳບັກຫຸ່ງ ພີ່ນ້ອງ ນີ້ສອງພາເລີຍເນາະ. ເຮົາຊິພາກັນຍົກຂຶ້ນໄປກິນຢູ່ເທິງຕົ້ນຄໍເລີຍບາດນີ້. ຫອມຂະໜາດເລີຍເນາະຕອນນີ້ເນາ ະ. ຫອມ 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 ປັບ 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 ບາດນີ້ ເປົາ ຮ້ອນໆ ອັງເປົາກໍໄປອາບນ້ຳກັບເດັກໆຂ້າງບ້ານ. ເຫຼືອງໝົດແລ້ວ. ນ້ອງຄິດວ່າເຂົາເຈົ້າເຮັດອີ່ຫຍັງ? ປາດ ພີ່ນ້ອງ ເຂົາເຈົ້າເຮັດອີ່ຫຍັງອັນນີ້? ມີຮອດລົດແມັກໂຄ. ໂອ້ ທີ່ດິນໝ່ອງນີ້ ເຂົາເຈົ້າຊິມາຢູ່ແລ້ວໄດ໋ນີ້. ໃກ້ທີ່ນາຂອງເຮົານະພີ່ນ້ອງ. ປ້າ ຄັກໄດ໋ນີ້ຫາ ເຮົາຈະມີເພື່ອນບ້ານແລ້ວ. ມັນຊິບໍ່ເປັນຕາຢ້ານບາດນີ້ພີ່ນ້ອງ. ເພິ່ນຊິຈົກອ້ອມມັນແປນເບິດເລີຍ. ພີ່ນ້ອງ ເອົາຂ້າວໃຫ້ເພິ່ນໄປຊິມ. ອັງເປົາກໍໄປສົ່ງນະຈ້າ ອັງເປົາ ອັງເປົາໄປສົ່ງ. ຫຼັງຈາກໄປອາບນ້ຳມາ ອັງເປົາກໍໄດ້ ອັງເປົາ ຍັງຂອງອັງເປົາເດ້ ພຸ້ນ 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 ເພິ່ນຊິໄປນຳບໍ່ນະ? ບໍ່ມີຫຍັງຝາກ ມີເຂົ້າສານນີ້ແຫຼະ ພີ່ນ້ອງ ເບິ່ງອັງເປົານີ້ ເພິ່ນຊິໄປອາບນ້ຳເດັກນ້ອຍນີ້ ນ້ອງ ເບິ່ງນີ້ ອັງເປົານີ້ ອັງເປົາໄປໄລ່ແລ້ວ. ພີ່ນ້ອງ ຜູ້ຊາຍມີເພິ່ນຫຼິ້ນ ມີຮອດໝໍ້ ມີຮອດໄຟນີ້ຫາ ເດັກນ້ອຍເພິ່ນຫຼິ້ນຂອງເຮືອນນ້ອຍນະ. ເປົາໄປເລັວ ໄປອາບນ້ຳນະ ພີ່ນ້ອງເບິ່ງນີ້. ອັນນີ້ຄືບ້ານເຮົານະ ອັນນີ້ຄືໜອງ.